ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་ཚང་མ་ལ་ཏེ་ནེ་སྐྱིད་པོ་ཡོང་ཅེས་སི་རེ་བ་སྨོན་ལམ་དང་མཉམ་དུ་ཏེ་ནེ་དེ་རིང་གི་སློབ་ཚན་པོ་ཞུས་པ་ཡིན་ན། སྤྱོད་འཇུག་གི་ཤོ་ལོ་ཀ་45་པ་གཟིགས་ས་ཟེར་དང་། བདག་ནི་ཁྱོད་ཀྱིས་ཡོངས་སུ་བཟུང་བ་ན། སྲིད་ན་མི་འཇིགས་སེམས་ཅན་ཕན་པར་བགྱིས། སྔོན་གྱི་སྡིག་ལས་ཡང་དག་བདག་རྒྱལ་ཅིང་། སྡིག་པ་གཞན་ཡང་སླན་ཆད་མི་བགྱིད་དོ། ཟེར་ཏེ་ནེ་ཚིག་མ་རྩ་ཆེན་མོ་གསུངས་པ་ཟེར་ཏེ་ནོག་ཧ་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ། ཏེ་ནེ་ང་དང་དངོས་སུ་འབྱོར་བའི་མཆོད་པའི་ནང་ནེ་ད་བདག་པོས་བཟུང་བའི་མཆོད་པ་བདག་གི་ལུས་ཕུལ་ཅེས་སི་ཏེ་ནེ་རྒྱུ་མཚན་པོ་གསུངས་པ་ཟེར་ཏེ་ནོག་ཧ་ལ། ཏོ་ཀ་ཟུག་ནོག་ཞུ་ཉམ་པོ་ཏེ་ནེ་སྤྱོད་འཇུག་གི་ཏེ་ནེ་ལེའུ་གཉིས་པ་ཞུ་ཅེས་པོ་ཁྱེར་རེ། ཏེ་ནེ་བྱང་ཆུབ་ཀྱི་སེམས་མ་སྐྱེས་པ་སྐྱེ་ཅེས་སི་ཐབས་ལམ། ཡང་ན་ཏེ་ནེ་བྱང་ཆུབ་སེམས་སྐྱེ་ཅེས་སི་ཐབས་ལམ་ཅིག་སྟན་ན་མཛད་དེ་ནོག་ཧ་ལ། ད་བྱང་ཆུབ་ཀྱི་སེམས་པོ་ཏེ་ནེ་སྐྱེ་ལ་ནི་སྡིག་པ་ཆེན་མོ་ཡོད་པ་ཡིན་ན་ནི་ང་དང་ཏེ་ནེ་བྱང་ཆུབ་སེམས་སྐྱེ་ཁག་པོ་ཆ་ནོག། ཏེ་ན་ཙོགས་ལ་ཏེ་ནེ་ཚོགས་པོ་ཏེ་ནེ་ང་དང་རྒྱ་ཆེན་པོ་མེད་པ་ཡིན་ན། ཚོགས་ཏེ་ནེ་ཞན་པོ་ཡིན་པ་ཡིན་ན་ནི་ཏེ་ནེ་ང་དང་བྱང་ཆུབ་སེམས་སྐྱེ་ཅེས་ལ་ཏེ་ནེ་ཁག་པོ་ཆ་ནོག། དེ་བས་ཚོགས་བསགས་སྒྲིབ་སྦྱང་བྱོས་ཟེར་རེ་ད་ཏོ་ནོག་པ། ཏེ་ནང་ནེ་ད་ཚོགས་བསགས་ཅེས་པའི་མཆོད་པ་ཕུལ་ཅེས། མཆོད་པ་ཕུལ་ལ་ལ་ཏེ་ནེ་ཨིན་ཅི་མིན་ཅི་ཏེ་ནེ་མི་ཕྱུག་པོ་དང་ཏེ་ནེ་རྒྱུ་ནོར་དཔལ་འབྱོར་མང་པོ་ཡོད་དགོས་ཤེས་ཅང་མེད་ཀྱག། མཆོད་པ་ལ་ཏེ་ནེ་བདག་པོས་མ་བཟུང་ཁན་ནི་མཆོད་པ་ཕུལ་ཅེས་ཡོད་ཀྱག། རྩི་ཤིང་ནགས་ཚལ་ལ་མཆོད་པ་ཕུལ་ཅེས་ཡོད་ཀྱག། ཏེ་ན་ཙོགས་ལ་ཨ་ནི་མཚོ་དང་རྫིང་དང་ཏེ་ནེ་པདྨ་ཚང་མ་མཆོད་པ་ཕུལ་ཅེས་ཡོད་ཀྱག། ཅང་ངང་པའི་སྐད་ཚང་མ་མཆོད་པ་ཕུལ་ཅེས་ཡོད་ཀྱག་ཟེར་ད་ཏོ་སྟན་ན་མཛད་དེ་ནོག་ཧ་ལ། ཏེ་ནང་ནེ་ཀྱང་ཏེ་ནེ་ང་དང་ཏེ་ནེ་མ་རྨོས་པའི་ལོ་ཏོག་ཟེར་ཁན་ཚ་མཆོད་པ་ཕུལ་ཅེས་ཡོད་ཀྱག། ཏེ་ན་ཙོགས་ལ་ཨ་ནི་དཔག་བསམ་མི་ཤིང་ཟེར་ཁན་ན་མཆོད་པ་ཕུལ་ཅེས་ཡོད་ཀྱག། ད་དངོས་སུ་བསྟན་ཏོ་སྟན་ནོག་པ། ཏེ་མན་ན་ཏེ་ནེ་ཉི་མ་དང་ཟླ་བ་དང་གླིང་བཞི་གླིང་ཕྲན་དང་བཅས་པ་མཆོད་པའི་དངོས་པོ་ཀ་ཟུག་ཅིག་ཡིན་ན་ཚང་མ་མཆོད་པ་ཕུལ་ཅེས་ཡོད་ཀྱག་ཞུས་ཏེ་ནོག་ཧ་ལ། ད་ཏོ་ཏེ་ནེ་མཆོད་པ་ཀ་ཟུག་ཕུལ་ལེ་ཉན་ནི་མན་ཟེར་ཉམ་པོ་ཏོ་ལ་ལན་པོ་ཞུས་ས་ལ། ཏེ་ནེ་སོ་སོ་ཏེ་ནེ་ཏེ་ཚང་མ་འབྱུང་ཅེས་པོ་ང་དང་ཚང་མས་ཏེ་ནེ་ལས་སི་སྟོབས་ཀྱིས་འབྱུང་པོ་ཟེར་ནེ་ང་དང་ཚང་མས་ཏེ་ནང་ལོགས་ཀ་ད་ཅིག་རྒྱ་གར་རི་ཅོས་པ་ཡི་སྐད་ན་ཞུས་པ་ཡིན་ན་ཏེ་ནེ་ང་དང་ཧི་ས་ཏེ་ནང་ལོགས་ཡོད་ཀྱག། ཡང་ན་ང་ཏི་ཆ་ཤས་ཤིག་ཏེ་ན་ཡོད་ཀྱག། ང་ཏི་བསོད་ནམས་མ་ཏེ་ཚང་མ་འབྱུང་སྟེ་ནོག། ཟླ་བ་འབྱུང་ཅེས་དང་ཉི་མ་འབྱུང་ཅེས་པོ་ང་ཏི་བསོད་ནམས་འདྲེས་ཏེ་ཡོད་ཀྱག། ཏེ་བས་འབྱུང་པ་ཏེ་ཚང་མ་མཆོད་པ་ཕུལ་ན་འདྲེ་ཡ་ནོག། མཚོ་ཚང་མ་ཏེ་ནེ་ང་ཏི་བསོད་ནམས་མི་དབང་གིས་འབྱུང་པ་ཟེར་ནེ་ཏེ་ཚང་མ་མཆོད་པ་ཕུལ་ན་འདྲེ་ཡ་ནོག་ཟེར་རེ་ད་བདག་པོས་མ་བཟུང་བའི་མཆོད་པ། ཨིན་ཅི་མིན་ཅི་ཏེ་ནེ་ད་ཅ་ལག་རྒྱུ་ནོར་དཔལ་འབྱོར་ཏེ་ནེ་ཏེ་ཟུག་མཆོད་མེ་ཡོད་དགོས་ཤེས་ཅང་གང་མེད་ཀྱག། ཏེ་ནེ་ལུས་པོ་ནི་ཚང་མ་ཡོད་ཀྱག། ཏེ་ནེ་ལུས་པོ་ཕུལ་ན་འདྲེ་ནོག་ཟེར་ར་ལ། ཏེ་ནེ་ལུས་པོ་ཕུལ་ཙང་པོ་དང་ཞུས། ཏེ་ནེ་ལུས་ཀུན་གཏན་དུ་བོར་བགྱི་ཞེས་པ་ལུས་དང་མཉམ་པོ་ཀུན་ཞེས་མཉམ་པོ་ངག་དང་ཡིད་ཚང་མ་ཕུལ་ཅེས་ཡོད་ཀྱག་ཟེར་རེ། ད་ལུས་ངག་ཡིད་གསུམ་པོ་ཕུལ་མཉམ་པོ་ཅི་ཆ་ནོག་ཟེར་ན་ཏེ་ནེ་ཕུལ་ཅེས་ཚང་མ་ཟེར་མཆོད་པ་ཚང་མ་ཟེར་ད་ང་དང་ཏྲ་རིག་གསུངས་སེ་ནོག་པ། ད་ཟང་ཟིང་གི་མཆོད་པའི་ནང་ནེ་ཏྲ་རིག། ཏེ་ནེ་ཟང་ཟིང་གི་མཆོད་པའི་ནང་ནེ་ཏེ་ནེ་ང་དང་ལུས་ཕུལ་བ་ཟེར་ནེ་ཅི་ཅོ་ཞུ་ཉམ་པོ། ཏེ་ནེ་ང་ཏེ་ནེ་ཕུལ་ཅེས་སི་རྒྱལ་བ་དང་ཏེ་སྲས་སི་འབངས་སུ་མཆི་ཟེར་ཏེ་གུས་པ་ཁྱོད་ཀྱི་འབངས་སུ་མཆི་བར་བགྱི་ཟེར། ང་ཉེ་རི་ཏེ་ནེ་འཁོར་ཅོ་ཉེ་རི་དགེ་ཕྲུག་ཅོ་ཉེ་རི་ཏེ་ནེ་ད་ཞབས་ཕྱི་ཅོ་ཟེར་ཅི་ཚང་མ་ཏེ་ནེ་ཉེ་རི་ཏེ་ནེ་བཀའ་བཞིན་སྒྲུབ་པའི་ཟེར་ཁན་པོ་ཏེ་ནེ་ཏོ་སོང་ནོག་པ། འབངས་ཟེར་མ་ཉེ་རི་འཁོར་ཙོགས་ལ་ཁོང་ཚོ་ཅོ་ཙོགས་འདི་ནོག། ད་ཏོ་ཡིན་པ་ཡིན་ན་ཏེ་ནེ་ད་ཅི་ཅོ་ཞུ་ཉམ་པོ་ཏེ་ནེ་ད་ཏེ་ནེ་ཉེ་རི་འཁོར་ལ་ད་འཁོར་ཙོགས་ཉེ་རི་དགེ་ཕྲུག་ཙོགས་ཉེ་རི་ཏེ་ནེ་འབངས་ཅོ་སེ་ཅི་ཅོ་ཞུ་ཉམ་པོ་ཏེ་ནེ་ང་ཉེ་རང་བཟུངས་པ་ཡིན་ན་ཏེ་ནེ་ང་ད་ཅོ་ཅ་ན་ཀ་ཏེ་ནེ་གསུམ་ཞིག་ཏེ་ནེ་ཞུས་ཏེ་ནོག་ཧ་ལ། ཅི་ཞུས་ཏེ་ནོག་ཞུ་ཉམ་པོ་དང་པོ་ལ་ཏེ་ནེ་བདག་ནི་ཁྱོད་ཀྱིས་ཡོངས་སུ་བཟུང་བ་ན། ཏེ་ནེ་ང་ཉེ་རང་ཕུལ་ལ་ཉམ་པོ་ང་ཉེ་རི་བཟུང་ང་ནོག་པ་ཞུས་ཏེ་ནོག་ཧ་ལ། བདག་ནི་ཁྱོད་ཀྱིས་ཡོངས་སུ་བཟུང་བ་ན་ཟེར་ཉམ་པོ་ངའི་མགོན་ཉེ་རང་ནོག། ཉེ་རི་ངའི་དཔུང་གཉེན་ཉེ་རང་ནོག། ཡང་ན་མེད་ན་ཕལ་སྐད་ནེ་ཞུས་པ་ཡིན་ན་ང་ལྟ་རྟོག་མཛད་ཁན་པོ་ཉེ་རང་ནོག་པ་ཞུས་ཏེ་ནོག་ཧ་ལ། ང་ཏེ་ནེ་སྡིག་པ་ཆ་མ་བཅུག་ཁན་ཕྲུ་གུ་ཡིན་པ་ན་ཕྲུ་གུ་ཏེ་ནེ་མེ་ཆ་མ་བཅུག་ཆུ་ཆ་མ་བཅུག་གྲང་མོ་ཆ་མ་བཅུག་འཁྱག་མ་བཅུག་དྲེམ་དྲེམ་ཀ་ཨ་ནི་དུས་ཚོད་དུས་ཚོད་ཀ་ཟས་གོས་ཁར་ཇི་དོན་ཏང་ཕུལ་ཏེ་ནེ་ཏེ་ལྟ་ཁན་པོ་སུ་ནོག་ཟེར་ན་ང་དང་ཕ་མ་ཙོགས་ནོག་པ། ཏེ་ན་ཙོགས་ཀ་ཏེ་ནེ་ང་དང་ལྟ་ཁན་པོ་སངས་རྒྱས་བདག་ནི་ཁྱོད་ཟེར་ཉམ་པོ་རྒྱལ་བ་དང་ཏེ་སྲས་གྱུར་ར་ཉམ་པོ། ཏེ་ནེ་ང་འཁོར་བའི་ནང་འཇིགས་དགོས་ཤེས་ཅང་རག་མེད་ན། ང་ལྟ་ཁན་པོ་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ཡོད་དེ་ནོག་པ་ཞུས་ཏེ་ནོག་ཧ་ལ། བདག་ནི་ཁྱོད་ཀྱིས་ཡོངས་སུ་བཟུང་བ་ན། ང་ཉེ་རང་ལྟ་ངའི་ལྟ་རྟོག་མཛད་ཁན་པོ་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་ཉེ་རང་ཡིན་ན། ཏེ་ནེ་ང་འཁོར་བ་ན་འཇིགས་དགོས་ཤེས་མ་ནེ་མེད་ན་ཞུས་ཏེ་ནོག་ཧ་ལ། སྲིད་ན་མི་འཇིགས། བདག་ནི་ཁྱོད་ཀྱིས་ཡོངས་སུ་བཟུང་བ་ན། སྲིད་ན་མི་འཇིགས་ཟེར་ཉམ་པོ་སྲིད་ཟེར་ན་འཁོར་བ་ཞུས་ཏེ་ནོག་ཧ་ལ། སྲིད་པ་འཁོར་བ་ནོག་པ། འཁོར་བ་ལ་འཇིགས་དགོས་ཤེས་ཅང་མེད་ན། ཏེ་ནེ་མ་འཇིགས་ན་ཅི་ཅོ་ཞུ་ཉམ་པོ། ཏེ་ནེ་སེམས་ཅན་ཐམས་ཅད་ལ་ཏེ་ནེ་དུས་རྟག་ཏུ་ནམ་ཡིན་ན་ཕན་པ་ཅོ་ཟེར་ཏེ་ཁོང་གི་ཏེ་ནེ་བདེ་བའི་དོན་དག་ལ་བརྩོན་ནེ། མ་ཟད་ཏེ་ནེ་གནས་སྐབས་པ་ཅི་ཞིག་དགོས་ན་ཏེ་ཚང་མ་ཏེ་ནེ་སྟེར་རེ་སྐྱིད་པོ་འོང་ཅེས་པས། ཏེ་ནེ་མཐར་ཐུག་ག་ཏེ་ནེ་ང་དང་ཅི་ནོག་ཞུ་ཉམ་པོ་བླ་ན་མེད་པའི་བྱང་ཆུབ་ཀྱི་གོ་འཕང་ཡང་ན་མཆོག་དང་ཐུན་མོང་ག་ཟུག་ཅིག་དགོས་པ་ཡིན་ན་ཏེ་ཚང་མ་ངའི་སེམས་ཅན་ནི་དོན་དག་ཅོ་ཡིན་ཞུས་ཏེ་ནོག་ཧ་ལ། དོ་ལ་ཅི་ནོག་ཞུ་ཉམ་པོ། ཏེ་ནེ་སྲིད་ན་མི་འཇིགས་སེམས་ཅན་ཕན་པར་བགྱི་ཟེར་རེ། ད་ང་ཉེ་རང་བུ་ལ་ཉམ་པོ་ང་ཉེ་རི་བང་སོང་ངས་ཅི་བཅོ་ཡིན་ཞུས་པ་ན་དུས་ནམ་དུ་དེ་ནི་དུས་རྟག་ཏུ་ནམ་ཡིན་ན་སེམས་ཅན་ལ་ཕན་ཐོགས་སྲིད་མ་གཏོགས་སེམས་ཅན་ལ་གནོད་མ་ནི་མི་སྐྱལ་ཟེར་མཁན་པོ་ཆེ། དང་པོ་དོ་ཆེ། ད་དེ་ནི་ངས་སེམས་ཅན་ལ་ཕན་པ་བཅོ་བ་མ་ཟད། དེ་ནི་ང་རང་སྐྱེ་བ་སྔ་མ་ཐོག་མ་མ་མཆིས་པ་ནས་དེ་ནི་ད་ལྟ་ལ་ཐུག་གི་བར་དུ་དེ་ནི་ང་དང་ཅི་ཡོད་ཀྱག་ཟེར་ན་ཉོན་མོངས་པ་འདོད་ཆགས་དང་ཞེ་སྡང་དེ་གཏི་མུག་གི་དབང་གིས་དེ་ནི་མ་ཤེས་པའི་དབང་གིས་སྡིག་པ་རྣམ་པ་སྣ་ཚོགས་བཅོས་སེ་ཀྱག་པ། དེ་ཚང་མ་འདག་བཅུག་གེ་ཞུ་ཅེས་པོ་ལ། སྔོན་གྱི་སྡིག་ལས་ཡང་དག་འདའ་འདའ་བགྱིད་ཅིང་གསུངས་པ་ཟེར་ཏེ་ནོག་པ། སྔོན་གྱི་སྡིག་པ་ཙམ་ཞིག་བསགས་སེ་ཡོད་པ་ཡིན་ན། ཧ་ལ། ཨ་ནི་ཉོན་མོངས་པའི་དབང་དུ་སོང་། ཡང་ན་དེ་ནི་བག་མེད་པའི་དབང་དུ་སོང་། འདོད་ཆགས་ཀྱི་དབང་དུ་སོང་ག་ནས་སྡིག་པ་ག་ཟུག་ཅིག་དེ་ནི་ང་དང་བསགས་སེ་ཡོད་པ་ན་དེ་ཚང་མ་ངས་འདག་བཅུག་གེ། དོ་ཡིན་ད་ཡིན་དེ་ནི། སྡིག་པ་གཞན་ཡང་སླན་ཆད་མི་བགྱིད་དོ་ཟེར་ར་ལ། དེ་ནི་སྡིག་པ་གཞན་པ་དེ་ནི་ང་མ་ནི་བཅོ་མེད་ཞུས་ཏེ་ནོག་ག་ལ། སྡིག་པ་གཞན་ཡང་སླན་ཆད་མི་བགྱིད་དོ་ཟེར་ཉམ་པོ་ཡིན་ནི་ཕྱིན་ཆད་ལ་སྡིག་པའི་ལས་པོ་མ་ནི་བཅོ་མེད་ཞུས་ཏེ་ལ། ད་དེ་ནི་ད་ང་དང་དེ་ནི་སངས་རྒྱས་ལ་ཕུལ་ལེ་ཉམ་པོ་དེ་ནི་སངས་རྒྱས་ཀྱི་བཀའ་བཞིན་སྒྲུབ་དགོས། སངས་རྒྱས་ཀྱིས་ཅི་གསུངས་སེ་ཀྱག་ཞུ་ཉམ་པོ་སེམས་ཅན་ལ་ཕན་ཐོགས་བཅོས། སྡིག་པ་མ་བཅོ། དེ་ནི་ཚོགས་རྒྱ་ཆེན་པོ་གསོག་ཟེར་གྱི་པ་དེ་ཚང་མ་ངེད་ནི་བཀའ་བཞིན་སྒྲུབ་པས་ཟེར་མཁན་པོ་ནོག་ཡ་ལེ། ད་ཡུལ་སྐད་ཅི་ལྟར་ནས་ནོག་ཞུ་ཉམ་པོ་དེ་ནི་ང་དང་ངི་འདི་ནང་ལོགས་ཀ་གཉེན་པོ་སྟོབས་བཞི་ཟེར་མཁན་པོ་ཚང་ནོག་པ། ཧ་ལ་ད་སྡིག་པ་ཅི་བཤགས་ལ་གཉེན་པོ་སྟོབས་བཞི་ཚང་དགོས་ཟེར་ནོག་ཞུས་ཏེ། སྟོབས་བཞིའི་ནང་ནས་དང་པོ་རྟེན་གྱི་སྟོབས་ལ། བདག་ནི་ཁྱོད་ཀྱིས་ཡོངས་སུ་བཟུང་བ་ན་ཟེར་གྱི་པོ་ད། སྐྱབས་བཅོལ་ཅེས་པོ་སངས་རྒྱས་བཅོམ་ལྡན་འདས་གསུངས་པ་ཟེར་ནས་ངའི་རྟེན་གྱི་སྟོབས་པོ་སངས་རྒྱས་དང་བྱང་ཆུབ་སེམས་དཔའ་ཆེ། རྟེན་གྱི་སྟོབས། དེ་ནས་ང་དང་ཅི་ནོག་ཞུ་ཉམ་པོ། སྔོན་གྱི་སྡིག་ལས་ཡང་དག་འདའ་བར་བགྱི་ཞུ་ཉམ་པོ་ཅི་ནོག་ཞུ་ཉམ་པོ། དེ་ནས་སྔན་མའི་ལས་པོ་ལ་དེ་ནས་ང་དང་། འགྱོད་པ་སྐྱེས་ཏེ་ཡ་ལ་ཡང་ན་འགྱོད་པ་སྐྱེས་ཏེ་དེ་ནས་ལྟོ་དེ་རེ་བཤགས་འདོད་དེ་ནས་ཡོད་ཟེར་མཁན་པོ་དེ་ནས་རྣམ་པར་སུན་འབྱིན་པའི་སྟོབས་སོ་རེ་དེ་ནས་འོ་དོ་ཞུས་ཏེ་ནོག་པ། དེ་ནས་སྡིག་པ་གཞན་ཡང་སླན་ཆད་མི་བགྱིད་དོ་ཟེར་མཁན་པོ། ཨ་ནི་ཉེས་པ་ལས་སླར་ལྡོག་པའི་སྟོབས། ད་དེ་ནི་ང་དང་ཅི་བཅོ་ཡིན་ཞུ་ཉམ་པོ། དེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས་པོ་ཅི་ནོག་ཞུ་ཉམ་པོ་དེ་ནི་བྱང་ཆུབ་ཀྱི་སེམས་སྒོམ་ཅེས། ཡང་ན་དེ་ནི་སྔགས་སི་ཐོག་ནས་ཞུས་པ་ནི་ཡི་གེ་ལ་སོགས་པ་དེ་ཚོ་བགྲང་ཅེས་པོ་བཤགས་པ་བཅོ་ཅེས་པོ་ཅི་ནོག་ཞུ་ཉམ་པོ། སྲིད་ན་མི་འཇིགས་སེམས་ཅན་ཕན་པར་བགྱི་ཟེར་དེ་ནི་སེམས་ཅན་ཐམས་ཅད་ལ་ཕན་ཅེས་སི་བྱང་ཆུབ་ཀྱི་སེམས་པོ་སྒྲུབ་པའི་ཞུ་ཉམ་པོ། ཡིན་ནང་ལོགས་ཀ་དེ་ནི་ང་དང་གཉེན་པོ་སྟོབས་བཞི་ཟེར་མཁན་པོ་ཚང་ཟེར་ནོག་ཡ་ལེ།